ዋው ዝገርም እንጀራ ብጣዕሚ ጽቡቕ ዝኾነ እንጀራ ማለት እዩ ረእይዎ ከምቲ ትርእይዎ ዘለኹም ብጣዕሚ ዓይኒ ይኹን ገለ ብጣዕሚ ቆንጆ እንጀራ እዩ ኾራተይና ሰላም ኩራት ቤተሰብ ከመይ ኣለኹም ደህና ዲኹም ኣነ ሰላም የእግዚአብሔር ይመስገን ከምቲ ሰላም ዘለኽዎ ድማ ንስኹምን በብዘለኹም ሰላምኩም ብዝሕ ተሪፍ ይበለለይ ኾራተይ እና ጋይስ ናሎማዓንቲ ደግሞ ከመይ ጌርና እንጀራ ከምንጋግር ከምንስንክት ማለት ኢና ከርእየኩም ሓቢርኩም ንጽንሑ ማለት እዩ ላይክ ሼር ሰብስክራይብ ደግሞ ኣይትረስዑ ቤተሰብ ዘይኮንኩም ቤተሰብ ብምዃን ሰብስክራይብ ብምግባር ቤተሰብ ኮኑና ያብኩም ትሪእዎ ኣለኹም ኣብዚ ሕሩጭ ኣብ ብረት ድስቲ ኣዳልየ ኣለኹ ብዙሕ ለለ እንጀራ ስለልጋግር ያው ብረት ድስቲ ምልእ ብየ ኣለኹ ብዙሕ ሰብ ስለልኾነ እና ኣብዚ ሕሩጭ ኣሎ ማለት እዩ ሕሩጭ ብጭረት ልሽወጥ ኣሎ 15 ኪሎ ኣሎ 50 ኪሎ ኣሎ ከም ድሌትኻ እና እዚ ይመስል ከዚ ኣብ ኣሚቆዮ ማለት እዩ ዝሕሩጭ ይቅርታ እንትስ ካብ መጨረሻ እንትን ይወልኸወይና ለኣስታት ቀንስ ተቢልኩሞ ወይ 2 ሰዓት እንድሕር እንትን ይሉ ደሞ ኣስቸኳይ ተደሊኹሞ ደሞ ሓዊ ውስኽ ቢልኩም ቁሩ ምስ ሞቐ ዝሕሩጭ ማለት እዩ ጻዕዳ ተደሊኹም ጻዕዳ እንጀራ ተይሓረረ ሙዩቕ ምስ በለ ዝሕሩጭ ምስ ሞቐ ተውርድዎ ማለት እዩ ጸሊም ልበለ በቃ ኖርማል እንጀራ ከም ጥፍ ተደሊኹም ደሞ ከምዚ ሕርር ኢሉ ተኸምዚ ብጎድኒ የትረለኹሞ ብመዓንኮር እዩ ንሽተን ብፍልጠየ ኣሕርር ኣቢለየ ማለት እዩ ንምንታይ ምክንያቱ ስለ ክጸልመለይ ስለልደለኹ እንጀራ ጸሊም እንጀራ ሓቀይ ጻዕዳ እንጀራ ጸሊም እንጀራ ኒና ጸሊም እንጀራ ስለልደለኽዎ ከምዚ ገይረ ደሞ ብብርጭቆ ብልኾነ ነገር በቃ ትደቕስዎ ማለት እዩ ከምዚ ገርኩም ዕንኳር ነገር ስለለለዎ ከምዚ ገርና ንጥሕኖ ማለት እዩ መቸም ከምዚ ገርና ካኡ ምስተሓንኹ ካኡ ክነፍዮ ማለት እዩ ኹራተይ ከምዚ ገይረ ሕሺ ከብሎ እንትን ስለልኾነ እዚና መጨረሻ የገጣሚ ብኢደይ ሓሽ ኣለኹና ከምዚ ገይረ ይነፍዮ ካኡ ድማ የውኽዖ ማለት እዩ ኹራተይ ኣብዚ ደሞ መዋኽዕቲ ይበሃል እዚ እኳ ናባዕሉ ተረፍል ነበረ ለቐነስ ክሉ እዩ ግን ከምዚ መዋኽዕቲ ለይብልኩም ደማ ለይብልክን ደማ ካሜራና ሕሩጭ ገይርኽን ላስታት ሓደ መዓልቲ 2 መዓልቲ ኣብ ተላጃ ትገብርኦ ማለት እዩ ካብ ብናጉ ከምዚ ገይርኽን ጨውና ማይ ገይርኽን ትብፅብፅኦ ማለት እዩ ከዚ መዋኽዕትና ጨውና ማይ ገይረ የበፅብፅየ ካብኡ ደሞ ሕሩጭ ከምዚ ገይረ የእትወሉ ኣለኹ ማለት እዩ ኹራተይ ከምዚ ገይረ ካብኡ ምስ እተኹ ብደንቢ ገይረ የክሓሽዮ ማለት እዩ ያኩም ትትርኢ ኣለኹምዎ የመጠን ናይ ሕሩጭ መጠን ናይ ማዩ ገይርና ከምዚ ገይርና ብደንብ ገይርና ንሓሽዮ ማለት እዩ ኹራተይ ጉልበት የድልዩ ያው ግን መቸም ኣይተረሳዕናየ ምድዋስ እንጀራ ደሞ ዓድና ስለልንጋግር ስለልነበርና ከምዚ ገይርና ብከምዚ መልክዕ ብደንብ ገይርና መጀመርያ ማይ ተይወሰኽናይ ከምዚ ልሃለወ ብደንብ ንሓሽዮ ማለት እዩ ያው ሕሩጩ ስለልሞቐ እኳ ብዙሕ ለብል ይኾነ ለቸገር ይኾነ ግን ከምዚ ገይርና ብደንብ ገይርና መጀመርያ ንሓሽዮ ካብኡ ማይ ቁሩቁሩ ላልና እስካዕ ኖርማል እንጀራ ንምኽሳስ ልኾን ንውስኸሉ ማይ ማለት እዩ ኹራተይ ከምዚ ገይርና ብደንብ ንሓሽዮ ሓሺና ደሞ ለኣስታት ክንደይ ነጽንሖ መስለኩም ለኣስታት ከዚ በቃ ምሸት ተውኺዐዮ ንግሆ ከጋግሮ ማለት እዩ ኹራተይ ምሸት ከምዚ ገይረ ተሓዲረ ንግሆ ይጋግሮ ንግሆ ተውኺዐዮ ደሞ ምሸት ይጋግሮ ማለት እዩ ኹራተይ ጸገም የብሉይ ከርና ደሞ ሰዓት ክነሕልፈሉ የብልናይ ከርና ከወክዕ የብሉ ምክንያቱ ዝንጀራ ክበላሽየና እዩ ማለት ነው ኩለኩም ከምና ገዛና 2 መዓልቲ 3 መዓልቲ ከምዚ ገርና ቀጤናስ 2 መዓልቲ 3 መዓልትስ ኣይቀኒ ማለት እዩ ከምናትና ያው ምሸት ከምዝለለኩም ሰዓት ከም ሙቐቱ በቃ በተለይ ሙቐት ተኾይነሲ ብዙሕ እንትን ብሊ ማለት እዩ ጸለል ምስ በለ ርኢና خنيك أقرأ مالتي خوراتي
ካው ድማ ከምቲ ልለክም ኣለኹ ንግሆ ተውኺዕናዮ ምሸት ንጋግሮ ምክንያቱ ሰዓት ተሓሊፍዎ ዝንጀራ እንትን ዓይኑ ገለ ክጠፍአልና ለ ይኽእል ማለት ይኸውራተይና خلت معلتي سلست معلتي أي توعل وخلكم يدل بقرا من قدي مالتي جايس هنا كم تتر لهم وي مثل انجرا دمو زقر من جرائيو بقنت عينو دو قلدو بقى بطعمي كونج انجرائيو مالتي بقى خمزينا قورنا اجازة لنا افسرح لهم مبودو لهم حواتيلا خمزينا قوركم مقاقر تليكم خمزي قازقال تليكم بشا تايلد لينا زي نقاقر الانجرا منم نقر خالي نقر كنسرح اللي يبلناي وينقاقحو ويقلا خبز خالي نقرات كنسرح يبلناي بتشا الانجرا اينا نتكامل لا مالتي خوراتي انا كم تتريوه مالتيو مقاقار دمو خلطة كوب خوي خلطة مانكيا بمانكيا اينا انتنو بزامن جلف عباي خلطة بقى غيرنا خمس جرنا نقاقر مالتي خوراتينا زي مثل انجرا بتعم قنجيو خولكم بتلي سعود عرب لنا اجازة لنا سنداي قلا ينفحنا تقنينا طاف نبلع تلي قلنا رمو سنداي سلال نبلع يو خمس تريوو انتنيو مالتيو بتعمل نفحكا سنداي خاودنا بتعمي دي كمتو همانا اجازانا بقطاف قلال على انتنبي الناس قالا طفتخنا بانجرات على زعفنا تغيرنا يا سنداي انجرا مالتيو خاودنا بتعمي النفحنا قايسي ونا كمزي دمو كحانتي حفتي مويا يتمهير يانون زقرم غير خزلا قاقر هو يا مالتينا يغني لنا حفتنا له እንደውም حريتيا فاليطات مالتينا حنا كل غزي قنجز غلنيرنا انجرا كامسرنا دما ياو نعلنا مغيكار جميرنا مالتيو خازي طافيل غليل اي بحالي سنداي خوينني بحالي خمزي لا غرنا غزانا بطعمي دمو قنجو طعمو دو بقى كله ناي غزانا انجرا يلمسلنا خبراتي خمزينا قورهم تتقاموا مالتي هولكم يدل ياو خمتي أنا تماهرين يخص خاتمون ياو خلو كاسب قال أي المهرمو خمزينا قورهم جازا أو سراح أو تفلالين قار ولا دعرو خوين خن نجرا دسلو لكن تهلي أي خن خوراتينا خمزي ملكع ناقور خن تتقاما مالتي نجرا غليل يدمو مواقع تقيرها حمس بالخا محماس دمو قدن بردستي خوني بزحت خوينا بردستي تزي خوينا دما بعل خن حمس تبلو تخلعي خن مالتي بعل خن بنتن مالتي ب زونا انتن بقنيو محمسنينا انتن زو همزو نجرا لقاقر اللي خلا عينت نقرني محمسي خم غير خن مسيح خن حمس خن تتقامات خلا يخن تزي خوين دما أبرد استجيرهم ناستات كل 9 قني بتعم قنيسو تخوينو مالتيو تزي خوين دما ياو شوكولات خوينو على 1 ساعة تصليم تخوين دما خمتلون حكم أحرر تبلوه مالتينا بزترفة سسنايو خلكم يدلي